ພິ່ນກຳລັງຫາໜໍ່ໄມ້ພີ່ນ້ອງເອີຍ ຫາໜໍ່ໄມ້ໄປແກງເຊົ້າ ແກງທ່ຽງ ແກງແລງ. ສະໄໝຍາມນີ້ກໍພາກັນກິນຈາກອັນຂອງຈາກທຳມະຊາດພີ່ນ້ອງເອີຍ ເປັນໜໍ່ໄມ້ ຫາປູຫາປາ ຊ່ອນກົບຊ່ອນຂຽດ ຊ່ອນຂຽດຊ່ອນກົບກໍຄືບໍ່ໄດ້ຊ່ອນແລ້ວແຫຼະ ຊຸມື້ນີ້ມັນມີເຂົາເຈົ້ານາຫວ່ານ ຊ່ອນບໍ່ໄດ້ລະ ພາກັນຫາໜໍ່ໄມ້ກິນໜໍ່ໄມ້. ໂອ້ ທາງພຸ້ນ ໜໍ່ໃຫຍ່ບໍ່? ໜໍ່ໃຫຍ່ບໍ່? ອີກຈັກໜ້ອຍນ້ຳມາມັນກໍລົ້ນແຫຼະພີ່ນ້ອງນີ້ ຕາມເພິ່ນ ໄປ ພາເຂົ້າຊອຍຈັກໜ້ອຍພີ່ນ້ອງນີ້ ເລົ້າເຂົ້າ ເຮົາເລາະເຂົ້າເບິ່ງໂລດແຖວນີ້ ຊອຍນີ້ ມັນມີຄົນຢູ່ຢູ່ບໍ່? ຄືງຽບໝົດແລ້ວ. ໂອ້ຍ ຊິໄປໃສນໍນີ້ນໍ? ໄປນາ ຫວ່ານລຽບຮ້ອຍແລ້ວເຂົ້າ. ຈ້າ. ແມ່ນຫຍັງອັນນີ້? ຫ້າມຫຍັງອັນນີ້? ຫ້າມບຸກລຸກອີກ. ອ້າວ ຫ້າມບຸກລຸກອີກ. ຈັ່ງໃດນໍບາດນີ້ເນາະ? ຊຸມື້ນີ້ເຂົ້າເຮືອນເຂົ້າຊານ ເຂົ້າທີ່ເຂົ້າທາງ ຄົນກໍຍາກ ຍາກເດ້ຊຸມື້ນີ້ພີ່ນ້ອງເອີຍ. ເຂົ້າຄົກເຂົ້າປ່າ ຫາສະໝຸນໄພກໍຍາກໄດ໋. ເພາະຫຍັງ? ເພິ່ນຕິດປ້າຍຫ້າມເຂົ້າແຫຼະ ຊຸມື້ນີ້ ຕົ້ນໄມ້ຕົ້ນຕອກ ເພິ່ນກໍຫາສະໝຸນໄພ ເພິ່ນກໍໄດ້ຂຸດຫາມາປູກໄວ້. ເພິ່ນກໍຈະໄດ້ຫາແຕ່ພວກອັນນ້ຳ ທີ່ໝູ່ພວກທີ່ຍາດ. ໂອ້ ງຽບຂະໜາດພີ່ນ້ອງ ເຂົາເຈົ້າໄປນາເບິດບໍ່ນີ້? ອັນນີ້ກໍມ້າງເຮືອນມ້າງຊານອອກໄປຢູ່ນາພີ່ນ້ອງນີ້ ເພາະທີ່ມັນແອອັດເນາະພີ່ນ້ອງເນາະ. ກໍພາກັນໄປຢູ່ນາ. ເລາະເບິ່ງໝູ່ບ້ານໄທໂຊອີກຈັກໜ້ອຍພີ່ນ້ອງເອີຍ. ເລາະດູ ເລາະດູ. ໂອ້ ເຂົາເຈົ້າມີເຮືອນງາມຫຼາຍຫຼັງເດີ. ບໍ່ໄດ້ມາເຫິງພີ່ນ້ອງ ເຂົາເຈົ້າສ້າງເຮືອນສ້າງຊານແລ້ວ ມີແຕ່ເຮືອນງາມໆ ພີ່ນ້ອງບາດນີ້. ສະຫວັດດີ ສະຫວັດດີ. ອັນນີ້ທີ່ທຳການຂອງໝູ່ບ້ານ ເວລາມີການຊຸມນຸມ ເອີຍ ເວລາມີການປະຊຸມ. ທາງໄປທາງພຸ້ນກໍເຂົ້າໄປບ້ານນາພຽງໃໝ່ພີ່ນ້ອງ ໄປບ້ານນາພຽງໃໝ່. ອັນນີ້ຄືຮອບໝູ່ບ້ານ ຮ້ານຄ້າປະຈຳໝູ່ບ້ານ ຂອງຕາສິດ. ໂອ້ ມີຮ້ານຫຍັງອັນນີ້? ຮ້ານກ໋ວຍຕຽວ ຮ້ານລູກຊິ້ນ. ໂອ້ ບ້ານຕາລັດ. ໂອ້ ມະເຂືອ. ໂອ້ ພາກັນມາແຕ່ນາບໍ່ນີ້? ໄປມາ ໄປນາມາ. ສະຫວັດດີ ສະຫວັດດີ. ຄັບຜົມ ສະຫວັດດີ ສະຫວັດດີ. ຄຸນຍາຍນັ່ງພັກຜ່ອນນີ້ ນີ້ ບ້ານຫຼັງນີ້ພີ່ນ້ອງ ງາມພີ່ນ້ອງນີ້. ໂອ້ ງາມຂະໜາດເນາະຍາຍເນາະ ບ້ານຫຼັງນີ້ງາມນະນີ້. ລູກອະໄລ? ມະມ່ວງ. ມາຫາເບິ່ງ. ໂອ້ຍ ຄົນຂະຫຍັບຂະຫຍາຍອອກມານາຢູ່ເບິດພີ່ນ້ອງເອີຍ ທີ່ມີທາງ. ອ້ອມຮົ້ວອ້ອມຫຍັງເຂົ້າບໍ່ໄດ້ເດ້ພີ່ນ້ອງເອີຍ ເຮືອນເພິ່ນ ທີ່ເພິ່ນ ຄູ່ມື້ນີ້ ຄືແຕ່ກີ້ແລ້ວໄດ໋. ເຂົ້າປ່າພີ່ນ້ອງບາດນີ້. ນີ້ ຄົນເລີ່ມອອກມາຢູ່ຂ້າງນອກເບິດແຫຼະ. ໂອ້ ບໍ່ໄດ້ໄປຫາເຫັດບໍ່? ບໍ່ ໝານຢູ່ບໍ່? ນີ້ບ້ານລູກພີ່ໃຫຍ່ເພິ່ນກໍອອກມາຢູ່ທີ່ນາພີ້ລະ ທີ່ບ້ານເອອັດເນາະ. ຄົນອອກມາຢູ່ນາເບິດ ຢູ່ກາງປ່າເບິດພີ່ນ້ອງນີ້. ແຕ່ກ່ອນເປັນໄຮ່ນາເດ້ພີ່ນ້ອງນີ້. ຄົນທຳນາສະໄໝກ່ອນ ບາດນີ້ເປັນບ້ານຄົນແລ້ວ. ລັກສ້ອມພັດລົມອີກ. ໃຜເນາະສ້ອມ ຍາຍຂຽດບໍ່ເນາະ?